ယွၼ်းႁွမ်မိုဝ်း ၶုပ်းဝႆႈၼွမ်းတူဝ် ၵုင်ႇမုၼ်ငဝ်း ဢွၼ်သၢင်ႈႁဵတ်းလွင်ႈတၢင်းလီ ႁိုဝ်ၵေႃႈၸူမ်း ၵူၼ်းၵေႃႈၽွမ်ႉၵၼ်ၼပ်ႉယမ် လုၵ်ႈႁၵ်ႉၸဝ်ႈ လၢႆမိုၼ်ႇလၢၼ်ႉ မီးၵူႈမိူင်း ၶူးဝႃးၸဝ်ႈ မုၼ်ၸုမ်ႇမုၼ်ယႂ်ႇ ၽႅဝ်တီႈလႂ် သဵင်ၸိုဝ်ႈလိုဝ်းတူဝ်ႈမိူင်းလူင် ဢွၼ်ႁႂ်ႈႁဝ်း ပူၼ်ႉတုၵ်ႉၶ လွင်ႈတၢင်းၶီ လွင်ႈတၢင်းလီ မီးဢၼ်သုတ်းသဵင်ႈဝၢႆးႁၢႆ လေႃးၽ ဝႆႉပႅတ်ႈဝၢင်း တေႃးသၵေႃႈလူဝ်ႇႁႃ။ ရုရှား ครับผม รัสเซีย อ๋อ ครับ มันเนี่ย มันขี่รถเมือ มันจะขี่เครื่องบิน ขี่รถเมือหมดข้างใน อ๋อ ครับ อ๋อ อย่าว่าปอ เอากลับบ้านหน่อยนึง รัสเซีย เงินมาใส่